أنت معبل دوبل منيخا معبل كدو زي بلال كانوا قوي تخاتيت كيو منيخي معبل كدو زي بلال كانوا قوي تخاتيت كيو معاسيخي طرحخ تمليسكي قويتا حاتيت كيوس قويتا حاتيتكم وس معاسيخم طرحكم تمليسكم تفلتو أنتم فتواتنا يا دكي معاسي ملاك تلا يخلكم زي حلوكم معاسي زي رأيكم قدست دنجل مريم شمات أويعهم واس معاسي أن ودا وين كتوديو إلى وين زي بزحت معاسيا حبستكو مبركات يدليو زي بلد معاسيا زاقوالي كو تدحين تدليا دمسخا كو تسمع تدليا أبيتك أكو نزل عالم كتنبر يا تدلن برك أبيتك أخوات أيدلن يا تبلك زلا قويتاي زي معبل عالم هذا الله إتن إسرائيلاويان كمرح السدد كاي ملاخ حزون سردو كم توم 24 كهنات السماي زل عالم مسغانا زي ودا معت أنتي زعطنو نساون بهيوتا نسون بهيوتو ليقاونتون بأغلغلوتهم كاب اغرخا ጫማኻ أوص كاب لبخا فرحة توص فال زبال تماهر كايزو نبركا دبريو بانت ودو من ينسو أملخنا من ينسو إجابير من ينسو فقري من ينسو برهان من ينسو هيوت من ينسو ناب كبر بحال متينا كنبعل كلنا ناب بيت كريستيان متينا خنصل خلنا صوم تباهيلو خنصوم كلنا صلوت تباهيلو صلوت كنقرب كلنا مصوات تباهيلو مصوات كنقرب كلنا كما إنا خنكون زكبان بغوغو يرد يديو ولاس بمردايو بقرنا دي طرح بنصلانا طرح ديو ولاس بخمي بفقري خي حددينا اتي ودي نبو يفتو ديو اتا ابو خن ودو نقالو نبعلت بيت كلهم كم حدثب اتنسخي تقرحيو ماي دقيمو زصمئ مايو اتنسخات قدحو ماي دقيمو زصمئ مايو اتي እግዚአብሔር ዝህበና ማይ ግን ደጊሙ ዘይጽምእ ማይዩ እቲ እግዚአብሔር ዝህበና ጸጋ ግን ደጊሙ ዘይውድቅ ጸጋዩ እቲ እግዚአብሔር ዝህበና አክሊል ግን ናሞ ዘብጽሕ አክሊል አይኮነን እቲ እግዚአብሔር ዝህበና ብርሃን ግን ከምናይ ዓለም ብርሃን አይኮነን ዘመርር ዝሕርር አይኮነን አንተም ናይ እግዚአብሔር ደቂ ምርዳስ ይደልይ ነው እግዚአብሔር በሐቅ ይዙለኩም እግዚአብሔር ክንድምንታ አዩ ተዙለኩም ሲ ይጨንቆኩም ይርጹ ጭንቅ ይዙለኩም መፍትሑን ይትረኹሉ بزي غيركم سكين نابز دلخم عفت نسمين سخدو سكاب دلخم متوصحو بزي غيركم ندوس كسكاب زدلخم مخدو بزي غيركم لاعلي سكا زدلخم مخدو بزي غيركم تحت سكا زدلخم عامات مليونات كدو انت فتواتنا يا እግዚአብሔር ደቂ እንደዩ አንጀት حوز قرص زلو كرحيزو هندي سبي زحرد زلو كم ازبل سب عيننا رايو زوق ازلو كم ازبل تحفتو كلاليتا زوصالا زلو هندي بجاو እዙ ሰብነት ዲዩ አራዊትነት እዩ እዚ ክርስትና ዲዩ ወላስ አረማዊነት እዩ ክርስትና ይኮነንኩም ክርስትና ፍቅርን ሓልዮትን እዩ ጦም ይኽትሪኡ خلخ ሓውካ አብለ ጾም ይኽትሪኡ خلخ ሓፍትኻ አስቲ ዓሪቃ ክትሪኡ خلخ ሓፍትኻ خدን አልብስ ቤና ክትኾን ከላ ካልአይኩን ሳልሳይኩን ዝሓፍተይ አለኹልኪ እዚ ሓወይ አቦየ አነ ክሕግዘካ አነ ክእዘዘካ ዝብል ህይወት ክህልወና እግዚአብሔር ይደሊ بمثل طرح يكونن እግዚአብሔር ስለንበልዑ ስለንሰትዮ ጥራሕ ዘይኮንና ክንጭንቕ ዘለና ንሱ ማይ ተጨንቆ ኢልና እዩ እግዚአብሔር መንግስቱን ጽድቁን መጀመሪያ ደለዩ ማን ይሞ ዘይፈልጥ ሕማቅ ምኻኑ ማን ይሞ ዝፈልጥ ዝሙት ሕማቅ ምኻኑ ማን ይሞ ዘይፈልጥ ሰርቅ ሕማቅ ምኻኑ ማን ይሞ ዘይፈልጥ መባኣሰስ ሕማቅ ምኻኑ ማን ይሞ ዘይፈልጥ መቀያም ሕማቅ ዘይ ምኻኑ ግን ጳውሎስ ዝበላ ቃል ኣሎ ማን እዩ አዚም ለቂቅልና من يلقيقلنا من يدمزي زنفتوا دمصو بزحات زصوعه اب منغدي اب غدغاد اب مقابر اب دخام منفس اب حمام دم اب حمام موداق اب سنسلت مأسار زنبرو سبات كلهم بدمصو زصوعه او وحدت زنبر حبستي بمبراخو زبزحه اب مጭናቅ اب ناين زبحال بوتا سو مويتوا ودا ميتواس نبعات مدري ندا نبعت زنبرت ادو ጎይታ ግን እግዚአብሔር ድህነት ሒዙ ዝመጸ ህብስት ሒዙ ዝመጸ ብርሃን ሒዙ ዝመጸ ማይ ህይወት ተሰኪሙ ዝመጸ አምላኽና እግዚአብሔር ግን ስዑውን ቅድሚውን ሰሚዕሞ ዘይፈልጡ ቃል አስሚዕዎ ከምዝ በመባል አስሚዕዎ አይትብከዩ እዚ ወድኹም ደቂሱም በር አይሞተን ይልዎ ቅድሚው ሰሚዕሞ ይፈልጡን ቅድሚው ዋላ ድሚ ጾሞ ይፈልጡን ንምንታይሲ ሰብ እንተ ሞይቱን ኣብ መቃብር ዝወርድ እምበር
ሰብ እንተሞይቱ በቃ ክድሕንዩ ደቂሱ ይዝብል ሰሚዖም አይፈልጡን ጎይታ ግን ድምፁውን ኩሉ ህይወት ዝኾነ አምላኽና እግዚአብሔር ما هو تسكيم زمص أملاخنا እግዚአብሔር ግን أجخي نوعات كحبسي نوعات عالم كحبس سلام عالم كسقوق دحنت عالم كمص خافتا قدست نصهتن كافتا بسماي كوينه زمرص كوا قدست دنگل توليده مصيل لخويه ስለዚህ ትብከ ይقولهم كل حدش ድምጽ ኮይኖም ስቅ ኢሎም በተግራሞት ማን ይዚ እንታይ ዝብል ዘሎ ከምቲ ናይ ሐዋርያት ጴጥሮስ ባሕሪ بحقي ولا حزو انت زخون نيرس من يمبلنا نيرنا بحقي ولا حزس متدنقنا نيرنا بحقي ولا لما عنتس كهنات سماي مسغان امرئنا متدنقنا نيرنا كما يزبل مسغان ايو كما يزبل اغلغلوتيو كما يزبل معتنتيو كما يزبل دمصيو إلنا مسغنا مدنقنا نيرنا يتينا يغويتانا قالما خندينا يندنق ورايو كما يزبل دمصيو كما يزبل حسابيو لا سق مسبلو كلهم أنت من أسي نيجويتا እግዚአብሔር ድምጽስ ናባኺ ናባኹም ናባና አንተ መይጽስ ስቁይሉ ተመሊሱውን አይፈልጥን አይምለስኑን ስቁይሉ አሰሪሑ ይፈልጥን ኩሉ ጊዜ እዩ በረከት ዘብዝሕ ንዝጸውዖ ንኡኮየም ሊቃውንት አቦታት ካህናት ቤተ ክርስቲያን ኢየሱስ ክርስቶስ ጥዑመ ስም ለዘይጸውዖ ህብስተ ህይወት ለዘይበልኦ ጽዋዕ መድኃኒት ለዘይጸምኦ ኢየሱስ ክርስቶስ ንዝ ጽውዖ ስሙ ጥዑም እዩ ንዚ በልዑ ህብስቱ ኸኣ ህይወት እዩ ንዝ ሰትዮ ደሙ ድማ ጽዋዕ መድኃኒት እዩ የድሕን እዩ ይባርኽ እዩ ይቅድስ እዩ ዝተቀደስኩም ዝተጸዋዕኹም ደቂ እግዚአብሔር ከምዚ ይቅድስ ይባርኽ የልዕል ብርኽ የብል ስለዚህ እግዚአብሔር አምላኽ أؤون أنت من أسي تس مسبلو موت دنجيس وخيدو هيوت ماتيو أتمن أسي كنعيل بيت سوس عمو من يزي كم تبتو رياضة سهلو من يزي موت إزازلو من يو موت دنجيس ألو من يزي حمام زسقوا قلو من يزي دم دوزو للو دم سون تسمع سغنلو زكي وسكو ناقوم سوغلاك وسخلو نكرستوس نمر أيمبر أب جزا خامد حن كوينيو زبل دمس سمع دليو ويك أحاسي ويكون جن انتاي سميعو مسيو محرت إيرو زرقها محرت حافيسو كيمتا استمل سيلن ناب قدميت زمتا بركات كي رخبت تمل سيلن بناي እግዚአብሔር حيلي بناي እግዚአብሔር ጸጋ أتي أبطوريا دس استدنقلو أملاخ እግዚአብሔር كميديو دك مزامرتو استدنقو كمزكو يلو أبطوريا دس بحرس معبل تلعينو أبزن داخدنا في ترواس التروا تزملئمو حيال معبل وحج تزمت نيروس كم نايسبا تحساس باينا خدنا دنقص نيرنا ويتا እግዚአብሔር ገንዝ ሰርሖ ይፈልጥ ይሁሉ እታ መርከብ ክትናወጽን ክትንቅጥቀጥን ከላ ጎይታ ጠፋእና ሞትና خلو وخلو أنتم أمنت قدلو أنتم أمنت قدلكم اسكع مازيه لمن دايكم تتطراطروا مدحانيت مساخم نهله حيل مساخاتم نهله طباب مساخم نهله هيوت مساخم نهله حبست مساخم نهله برهان مساخم نهله ጉንዶይን مساخم نهله دمص هيوت مساخم نهله ባራኺ ኢድ مساخم نهله هيوت ዝህብ ድምጽ مساخاتم እንዳለስ ለምን دايكم تتطراطروا بحري أنا دايكون كن زفتركوا سماء أنا دايكون كن زفتركوا نفاس أنا دايكون كن زفتركوا تمعبل أنا دايكون كن زفتركوا نأخذ تمس أنا دايكون كن زفتركم أنت معبل دول منيخا معبل كادو زي بلال كانوا قوي تخاتيت كيو منيخي معبل كدو زي بلال كانوا قوي تحاتيت كيو معاسيخي ترحخ تمليسكي قوي تحاتيت كيوس قوي تحاتيتكم وس معاسيخم ترحخم تمليسكم تفلتو أفت محتاتن زي محتاتن جن أفت ممسان زي ممسان جن كم تزولكم أبيت كريستيان كوف موالن زي موالجن بلبخا ممسان بزي لبخا ممسان جن ناتو يدلي سلازي نلما عنت زلاتنا دقيقة نتمرتنا نرلو رأسي أوريز زسات معرف إسران سلستن قطر إسرا زلو بملاليو اتقال كم زيول حازوا يخم كتاكميو
ጎይታ ዝተዛረበው ሙሴ ዘጻሐፈው እዩ ተቃል ጎይታ እግዚአብሔር ዝተዛረበው ሙሴ ዘጻሐፈው እዩ እቲ ቃል ንሱ ምድማጽስ አገዳሲ እዩ እቲ ቃል ከምዚ ይብል ኣብ መንገዲ ይሕልወካ ናፍቱ ዝተዳለየ ስፍራ ከብጽሐካ እንሆ መልአከይ ኣብ ቀድመኻ ኣልእኻለኹ እዚ ዝብል ዘሎ ሰብ ዘይኮነስ ኣብ ደብረ ሲና ዝተገልጸ ኣምላኽ እግዚአብሔር እዩ ኣብ ደብረ ሲና ድምጹ ዘስምዐ ኣምላኽ እግዚአብሔር እዩ ኣብ ደብረ ሲና ንሙሴ ዝኣዘዘ ኣምላኽ እግዚአብሔር እዩ ኣብ ደብረ ሲና 40 ዓመት ዘሰልጠነ ኣምላኽ እግዚአብሔር እዩ ንሱ እዩ ዝዛረብ ዘሎ ንሱ እዩ ዝናገር ዘሎ ናፍቱ ዝድለ ስፍራ ከብጽሐካ ኣብ መንገዲ እውን ክሕልወካ እንታይ ከይትኸውን ጸላቕ ይረኽቦ ናይ እግዚአብሔር ሓደራይ እሞ ሕቕፉ እግዚአብሔር እዩ ዝደሊ ዘሎ እሞ ሸውዓተ ደመናታት ኣዚዙሉ እሞ እቶም ሸውዓተ ደመናታት በኣግባቡ ክኸድሉ እቶም ኸውሒታት ማይ ከፍልቁሉ እቶም መና በመዓልቶምን በሰዓቶምን ኣብ ግዚኦም ክፈልቅሉ ክበርድሉ እግዚአብሔር ኣምላኽ መልአኽ ይልእኽ ኣሎ አንተም ፍትዋት ናይ እግዚአብሔር ደቂ معاسي ملاك تلاقيكم زي حلوكم معاسي زي رأيكم قدست دنجل مريم شماط اويعكم واس معاسي نودا وين كو توديو الى وين زي بزحت معاسيا حبستكو مبركات يدليو زي بلت معاسيا زاغوالي كو تدحن تدليا دمصخا كو تسمع تدليا ابيتك اكو نزل عالم كتنبر يا تدلم برك ابيتك خوص ايدلن يا تبلك زلا غويتاي ازي معبل عالم هذا الله اتن اسرائيلاويان كمرح السدد كاي ملاخ حزون سددو كم توم 24 كهنات السماي زل عالم مسغانا زي ودا معطنتي زعطنو نساون بهيوتا نسون بهيوتو ليقاونتون باغلغلوتهم እግዚአብሔር ከገልግሉ ወደ ذهب كان قال ذكر ዳብለት ተሐሳስብ ያ ስለዚህ አምላክና እግዚአብሔር አመንገድክ መርሖም ከም ሰበ ተሐሳስባ እንተ ኮይኑ ሓደ ሰብ ሓደ ጸገም ወይ ዝኾነ ነገር ኣብኡ ክበጽሖ ከሎ ንግዚኡ ኣጥፊኢዎስ ደምሲስዎስ ህልም ኣቢል ወይ ዝመስሎ ኣይኮነን ናብ እግዚአብሔር ትልምንሞ ናብ እግዚአብሔር ትልምኑሞ ናብ እግዚአብሔር ጸሎት ነቀርብሞ ታኾይን እዩ እግዚአብሔር ዘይገበረለይ ዘይፈጸመለይ ዘይሰደደለይ ዘይሰርሐለይ ዝብል ከመይዲ ኣጸላልያ ኣለማመና ኣዋሃባ ኣሰራርሓ ኣቀዳደሳ ማለታ ቀዋውማ ናይ ሊቃውንቲ መልክዕ ኣሎ ከም ትትሪእዎ ከም ትሰምዑዎ ማህሌት ምሸት ተጀሚሩ እስካብ ሒዝውን ነይሩ ቅዳሴ እንደገና ዳሕራይ ክጅመር እስካብ መወዳእታ ድማ ክእርግ እዩ መስጋና ዳሕራይ ውህቶ ክወሃቢው እንደገና እስካብ መወዳእታ ድማ ክበጽሕ እዩ እዚ መን ዘዘጋጀ እዩ እግዚአብሔር ዘዘጋጀ እዩ አምላክ እግዚአብሔር ዝለመንካዮ ዝኸለ ይኮነን እንኳን እግዚአብሔር ሰውኳ ዝለመኖስ ኣይከልእን እዩ ሓንቲ ሕቶ ክሓተኩም በሐቂ ኣብዝ ከባቢ ወይ ድማ ኣብ ናይ ሕርሻ ከባቢ ዝነብር ሰብ ድማ እዛ ቃል እዚኣተ ዝሰምዓት ጽብቕቲ ስለ ዝኾነት ከመይ እዩ ክልምን ከመይ እዩ ክጽሊ ጎይታ እግዚአብሔር ከመላእክቱ ከመይ እዩ ክሰደሉ እተድሊ ስለ ዝኾነትኪ ከነግረኩም ሓደ ኣቦ ከማኹም ዝበለሲ ካብ ሓንቲ ዝፈትዋ ኣዶ በሓደ መርዓ ገይሩ ክልተ ዋልድ ደቂ ወሊዱ ዳሕራይ ሰብዚ ብስርዓትን በመዓርግን ከባጽሕ ግዴቱ ስለ ዝኾነ ልዙ ለባም ሰብ ከማኻቱም ስለ ዝነበረ ኣጋጣሚ ታበዓልቲ ቤቱ ሓደ መዓልቲ ሓሚማስ ዓሪፋ በይኑ ተሪፉ ኪዳነይ ከጽንዕ ኢሉ ኣብ ርእሲ ደቁ ክወስኽ አይደልን ኢሉ እዘን ደቁ ብስርዓት ዓብይወን ብስርዓት መስዓበየን ኣካል መጠን ኣቅመ ሔዋን መስበጽሓ ናብ መርዓ ኣመርዒወን መሪጹ እግዚአብሔር ዝፈልጡ ንእግዚአብሔር ዘገልግሉ ንእግዚአብሔር ዝሰምዑ እግዚአብሔር ድማ ዝፈትዎ ንሷቶም እውን ዝፈትዎ ሰባት ከም ተንደቁ ልዝው ዝኾኑ ሰባት ኣመርዒወን ተሓደ ማለት ብሕርሻ ዝመሓደር ናይ ግብርና ስራሕ ዝሰርሕ እዩ እቲ ሓደ ድማ ብሸኽላ ዝመሓደር ሸኽላ እናሰርሐ እናቀረጸ ዕትሮ ገኒ ተፈላለዩ ዞም ናይ ሸኽላ ስራሕትታት እንዳሰርሐ ዝነብር ሰብ እዩ ኣመርዒወን ምስ መርዒን ድሕሪ ግዜ ከም ትስኻትሙ እንትገብርዎ ደቁ ክርኢን ከሓተትን ከይዱ ናፍቲ ቦታ ነታ ኣብ ሕርሻ ዝነብር ሰብኣይ ዝተመርዐወት ጓሉ ኣቀዲሙ ሪእዋ ንሳይ ዓባይ ነይራ ሰላም ኢሉ ዛጓለይ ከመይ ኣለኹም ሓዳርኩም ከመይ ኣሎ ኢልዋ ጽቡቕ ኣላ ኣቦና ሸላ ጸሎት ከምንም ኣይኮናን ካብ ወልዓና እውን ጽቡቕ ኢኻ ኣዕቢኻና እዞም ኣሕዋትና ድማ ጽቡቓት ንእግዚአብሔር ዝፈልጡ ቤቶምን ሓዳሮምን ዝፈልጡ እዮም ኢለን
ኢላ መለሳትሉ ኢላ መስመለሰትሉ በልጽቦ ዛጓለይ በቃ በሉ ብሩኻት ኩኑ እግዚአብሔር ይባርኸልኩም ይፈጽመልኩም ኢሉ ኸወጽኸሎ አቦና ኩሉ ጽቡቕ እዩ ዘሎ ግን ሓንቲ ልመና ክትለምነልና ክነግረካ እየ ምኽንያቱ ሕዚ ናይ ዘርኢ ወቕቲ እዩ ዘርእና ናብ መሬት ኣፊስናዮ ኣለና እቲ ዘርኢ እንተበቂሉ እዩ ንሕና ህይወት ንረክብ ስለዚ ዝናብ ስለዚ ዘነበ ዘሎ ዝናብ ንኽንዘንብስ ለምነልና ኢላቶ ዝናብ ክዘንብ ኢላ እሺ ዛጓለይ ክልምኔ ክጽልየ አምላክ እግዚአብሔር ጸሎተይ ይቀበል ነበር ክልምኔ ኢሉዋ እሺ ክልምኔ ይልኸዱ ናፍታ ሓንቲ ጓሉ እንደገና ኸይዱ ዛጓለይ ከመይ የለኹም ጽቡቀለና ኢሎም ተቀቢለሞ ገዛአትዩ ባሪኹ መሪቑ ካብኡ በሉ ጽቡቃት ኩኑ እግዚአብሔር ይፈጽምኩም ኢሉ ኸወጽኸሎ ጽቡቆይና አቦና ግን ሓንቲ ሕቶ ግን ሓተካ እንደሊ ኢሎሞ እሱ ብሸኽላ ስራሕ ዝነብር ሰብ አቦዬ በዓል ገዛይ ተፈልጦ ይኻ ሸኽላ ሰሪሑ ዕትሮ ሰሪሑ ወንጫ ሰሪሑ ካልኦታት ሰሪሑ እዩ ዝነብር ስብኡ ኢና ንተሓዳደር ስለዚ እዚ ምትሕድዳር እዚ ምንታን ክቐጽለልናሲ እዘን ዘርጊሕናየን ዘለና ንብረትና ከይበላሸያ ዝናብ ከይዘንብሲ ጸልየልና ኢላ ክልቲአን ናይ ሓደ ሰብ ደቂየን ክልቲአን ሓደ ይቦአን ጸልየልና ዝብላ ዘለዋ ድማ ሓደ ቦየን ንስኻቶም ኮይንኩምሲ አንተም ብሩኻን እዘን ደቅኹም ወይ ዞም ደቅኹም ጸልዩልና ተዝብልኹም ከም አይሎምሲ እንታይ መበልኩም ነርኩም አነ እርግጸኛ እየ በግብርና ምሕደራ ስለትነብሩ ዝናብ ይዝነብይኹም ትብሉ ሓቀ መፍትሕዲ ፍትሕዲ ያህማ ክልተ ዝተዋሱ ሰባትስ ነቱ ዝነት አተፈሪድኩምሉሲ ልክዕዲ ቤተ ክርስቲያንና ግን ብዝገርመኩምሲ ቅድሚ ዘመናትስ ስርዓት እዚ ሰሪዓቶ ጸኒሕ ታይትብል ዝናማቲ ከፈኑ ሃበ ዘይትፈቀድ መካን ናፍቲ ዝናብ ዘድልዮ ዝናብ ናፍቲ ፀሓይ ዘድልየኸ ፀሓይ همزي ገይረዩ ቤተ ክርስቲያንና ከምዚ ላይ አትልምን ብትክክል ብለኩም ኣብ ሳይንስ ዓለም ሓንቲ ጽንስትዶ ዝርከሰ ምግቢ ዘየድሊ ምግብን ዘስክር መስተን ኣይትስተ ትብል ሳይንስ ዓለም ከምኡ ብል ገይሩ እንተተባሃለ 1000 ዓመት ገይሩ ንብሎ ንሱ قدم 3000 ዓመት ግን ቤተ ክርስቲያንና ኣብ መጽሐፈ መሳፍንት ተራእይዎ ንናይ ማንይሁ ሰበይቲ ነዶ ሳምሶን ማለት እዩ እቲ ካብ ማህፀን ክዝጽነስ ወዲ ንእግዚአብሔር ካብ ማህፀን ጀሚሩ ናዝራዊ እዩሞ ዘስክር መስተን ርኩስ ምግብን ከይትበልዒ ተጠንቀቂ ኢልዋ መልአክ ተላኢኹ ሃው እግዚአብሔር ከይትበልዒ ኢልዋ ስለዚ እንቅርቦ ጸሎት እንቅርቦ ልመና ክጽብቕ ከሉ እግዚአብሔር ድማ መላእክቱ ሊኢኹ የድሕኒ ከመይድዩ መልአኸይ ክልእኽ የዝበለ ጎይታ እስራኤላውያን ኣብ ግብጽና ነበሩ እናሃለውሲ ብናይ ግብጽ ስቃይን መከራን በርትዕዎም በጣም ተጨኒቆም በጣም ምስተጨንቁ ናብ እግዚአብሔር ለሚኖም ዝወለድክንኦም ደቅኽንሲ ይርገጾም ተባሂለን አዴታት ኣብ ጭቃብ ጡብ ላርገጾም ራሄል ማናቱ ደቃ ዝወለደቶምስ አፍቱ ዘብክዖ ጭቃ ህርገጽዮም ተባሂለን አረገጸትስ ይሃሎ ከኑ አምላክ ራማ አምላክ እግዚአብሔር አመንበርካ የለኻ እንዲኻ አይትሪኤና እንዲኻ ዘለኻ ግፍዕና አይትሰምዕ እንዲኻ ዘለኻ ከመ እዩ ምሕረትካ ዘይትልእኸልና ከመ እዩ መላእክት ኻልኢካ ዘይትረድአና ከመ እዩ ኢላ ትልምን ከላ አምላክ እግዚአብሔር ሱቅ አይብልን ንግዚኡ ችኩል ኢሉ ዝኾነ ነገር ድፍንፍን አያብሎን አለዝ ባቢሉ አማዕሪጉ አጸቢቁ እዩ ዝሰርሕ አምላክና እግዚአብሔር ንሙሴ ካብ ግብጽ ወሲዱ ኣብ ደብረ ሲና 40 ዘመን ሰልጢንዎ ንግብጻውያን ከድሕን ማለት እዩ ንእስራኤላውያን ከድሕን ማለት እዩ ንእስራኤላውያን ከድሕን 40 ዘመን ኣብ ሚዲያም አሰልጢንዎ ንሙሴ መሰሰልጠኖ ኣብ ደብረ ሲና ሓመልማልን ነበልባልን ናተዋሃዳሪው እቲ ነበልባል ሳፍታ ሓመልማልና ንደደ እቲ ነበልባል ነቲ ሓመልማል ከይቃጸሎ እቲ ሓመልማል ድማ ነቲ ነበልባል ከይጥፎ ክልቲኦም ናተዋሃዱ ምስራኤ አይ እዚማ ቅርቤልካ ክትሪኦ ኣለካ እምበር ቅርቤልካ ክትርድኦ ኣለካ እምበር ሲኢልካ ብርሕቁ ዝርዳ ኣይኮነን ኢሉ ምኽንያቱ ናይ እግዚአብሔር ጥበብ ብንጽህናን ብቕንዕናን
بمنقد حقن سلازخونه زردأك مالتي سؤال كخف سلازبل كاب بيت كريستيان طرح يكونن اب بيت كريستيان متيخه انت يخا تجبر انت يخا تسرح انت يخا تمسجن كما يخا تصلي كما يخا تصوم كما يخا تفقر كما يخا تحتنا تجبر كما يخا خما حليت كتقوم قداسيخه ካልኦት አገልግሎት እውን ከምኡ ከመይና መስጋና ደው ትብል ዝብል ልዙ ዝኾን ዘሎ ናይ ቤተ ክርስቲያንና በለባምነት ስለዝሰርሐ እዩ አምላኽ እግዚአብሔር ከምኡ መስገበረ ሙሴ ቅርብ ኢሉ ሙሴ ቅርብ መስመረ ድምጽ ሽሙር ዝጽውዕ ድምጽ እንደገና መጽዩ ሙሴ ቅድሚ ተጸውዕ ለ ይፈልጥን አቤት ጎይታይ እዛ ደው ኢልካያ ዘለኻ ምድሪ ዝተባረኸት እያ ዝተቀደሰት እያ ሞ ካብ እግርኻ ጫማኻ አውጽእ ካብ ልብኻ ፍርሓት አውጽእ ፋል ዝበሃል ተማሂርካዮ ዝነበርካ ደብርዮ ንእግዚአብሔር ሙሉ በሙሉ ተገልግልኽ ትልአኺኻሞ ተዓጠቕ ተዘጋጀ ግብፃውያን በሓዊ ልብለብለው ይሳቀለውሞ ከድሕኖም የሞ ናብ ምድሓኖም ክልእኸካየ ተአምራታት ሒዘ ክልእኸካየ ክብለ ከሎ ጎይታዬ አንደበተይ እኮ ቆልጣፍ እዩ ከመይ ክኸውን ክብለ ከሎ አሮን ሓውካ አፍ ክኾነካ እዩ እስኪ ዛ ሒዝካያ ዘለኻ በትርና መሬት ደብርያ ኢሉ ናብ መሬት ደብሪ ቢልዋ ተመን ኮይኑ አልዕሎሞ ናብ መንኮራኹዕትኻ አቅምጦ ኢልዎ እንደገና አልዕላ ቢሉ ናብ መንኮራኹዕቱ መስገበሩ ናፍታ ዝነበረታ በትሪ ተመሊሳ ጎይታይወ ንስኻ እንቱ ጎይታይኻ ንስኻ ተፈጣሪየ ጎይታይ ግን እሞሲ እስራኤላውያን ጠንቃቃታት እዮም መን ኢሉ ይኽካ ኢሎም እንተሓቲቶም ንስ መን ይኽብሎም ኢሉ ትፈልጥዎ ዶ መን ይንሱ አምላኽና መን ይንሱ እግዚአብሔር መን ይንሱ ፍቅሪ መን ይንሱ ብርሃን መን ይንሱ ህይወት መን ይንሱ እቲ ህይወትና አምላኽና አክሊልና ማዕርግና ሁሉ ከምዚልዎ ያህዌ ራፋ በትና ተዓድ ቋንቋ ያህዌ ራፋ ዘሎን ዝነብርን ዓለም ቅድመ ዓለም ዝነበረ ዓለም ድማ ሕሊፉ ዝነብር አምላኽ እግዚአብሔር ልይኹኒ በሎም እቲ ዝፈጠረኩም እግዚአብሔር ልይኹኒ በሎም እቲ ዝፈጠረኩም አምላኽ እግዚአብሔር ሰሚዕኩም በሎም ጸሎትኩም ተቀቢሉ በሎም ንብዓትኩም ክሕድስ መጸሎ በሎም ተአምራት ገይሩ እቲ ዘሳቀየኩም ፈርዖን ኣብ ባሕሪ ኤርትራ ሰጢሙ ንስኻቱም ብሸውዓተ ደመናታት ተዓጅብኩም ናብ ምድሪ ርስቲ ከስገረኩም ንሱ ልይኹኒ በሎም እምባታት ዝኽልክሉ ዋላ እንተመሰሉ ባሕሪ ዋላ ቅድመኹም እንተተዘርግሐ ነቲ ባሕሪ ዝኸፍል ስልጣን ኣብታ በትረይ ገይሩ ኣብ ቃለይ ገይሩ ልይኹኒ በሎም ንእዝንኹም ዝኸውን ዝሰምዕዎ ቃል ክነግረኩም ልይኹኒ በሎም እትበልዕዎ መና ከውርደልኩም ልይኹኒ በሎም እትሰትይዎ ማይ ካብ እምኒ ከፍልቀልኩም ልይኹኒ በሎም ናይ ሓወይ ናይ አሮን በትሪ ንዓኻቱም ንምምሃር በትርታት ኣኻኺበ ናብ ቤተ መቅደስ መስእተኽዎ በትሪ አሎን ለምሊማ ጠጢዓ ክትርአ ናብ ጸሎት ዘቕረበ ሰብ ልይኸልኩም በሎም ኢሉ አምላኽ እግዚአብሔር ድሕሪ ርብዓ ዘመን ፍጻመ ድሕሪ ፍጹም ማዕርግ መሃብ ናብ እስራኤላውያን ከይዱ እማ አንተም ፈትዋት ናይ እግዚአብሔር ደቂ እግዚአብሔር መቅዘፍቲ ኣብ ግብጽ ዕሊቡ ክንብል ከለና ነቲ የዳሊ ይኮነን እሺ ንዝብል በረከት እዩ እሺ ናይ ዝብል ግን መቅዘፍቲ ያ ነቶም እሺ ዝብሉ ዝነበሩ እስራኤላውያን ትማይ ደም ይኮነን ነይሩ ማይ እዩ ኮይኑሎም ነይሩ ግብጻውያን ግን ስለ ዘይተኣዘዙ ደም እዩ ኮይኑ ነይሩ እቲ ማይ ክሰትይዎ ከለው ነቲኦም ደም ክኾን ከሎ ነቲኦም ጽሩይ እዩ እቲ ሕማም ቁስሊ ክመጽእ ከለው ነቲኣቶም ኣይነኽኦምን እሺ በሃልቲ ስለ ዝነበሩ እቲ ሕማም ኣይነኽኦምን ንምንታይ ዲ ዘይነኽኦም እቲ ኣንበጣ የጥፍአሎምን እኽሎም እቲ ጸልማት ኣብኣቶም ኣይመጸን እቲ ደመና ግመ ኣይሸፈኖምን ንዓቶም እቲ ሞት በኽሪ ንዓቶም ኣይሸፈኖምን መስመን ስለ ዝኾኑ ምስ እግዚአብሔር ስለ ዝኾኑ እዩ ናብ እግዚአብሔር አቀራረባ ስለ ዘጸበቁ እዩ አቀራረባ ስለ ዘጸበቁ እዩ ናይ እግዚአብሔር ደቂ ከም ዝገይሩ እግዚአብሔር የድሕን ሓደ ግዜ ብዘይልቦም እስራኤላውያን ዝዛረብዎ ዝነበረ ቃል እግዚአብሔር ስለ ዘይሕዞ ይንበር ክምልሶም ነይሩ እግዚአብሔር ግን ብፍጹም ምድሓን ፈርዖን እኳ ክመጽእ ከለሞ ወዳእታ ኣብቲ ናይ 10 መቕዘፍቲ ክፍጸም ናይ መወዳእታ ድፍረቱ ከርኢ ክብል ከሎስ ኣብ ድሕሪት ድምፂ ፈርዖን ክስምዖም ከሎ
بدمنا تقاري دمنا هالوس بزقرمكم بأونت بحقه نحناسي هذا جزء قرب زبل صراحة نصرح خلنا نرأينا وز مدري إجزابيرس رأي وندو حموش تزنا ورحم باشس لعل حموش تشح عبرك توزيحو عسر تقل تقرجاتك من لسكلس ولا حزس مجدد نيو ندار رأينا هاللي تحيل التبابس جن لبو زي تركس عسر تقل تعمد دمي فساد نورت سويتس كريستوس خدان بمن كأطرح كتدحن كلاس توم سباتس بسرو زي ردو هيردو من نيرو عايزتو على النيرم زتشو ساب لحل خوينو ناتزاربه هاب جزا خامدحان كوينيو ناتبهال اندهاليس زي ردو زوم سبات زي اتمونسي شو حتى دمنا تقاريدم بس غرموكم مالته تاريخ ايكونن استغبر استفصم ايو يسترعى يستسرح ايو شو حتى دمنا اربعه دمنا بربعه انفت حدا بالعلي حدا برهان اوشت خوينو حدا انقفات كيوقعم منقد يصرق دمنا شو حتى دمنات بشو حتى فصوم رديت شو حتى مالت فصوميو بفصوم حرة رديتن نحلو منا مرحمنا حل እግዚአብሔር ሲ دحراي كن يتراترو انت موسى ختطفانا دي خمصيخنا كتطفانا دي خمصيخنا ግን አምላክ እግዚአብሔርስ ኣብ መንገድ ድኻ حلوካ ናፍቶ ዝተዳለየ ስፍራውን ከብጽሐካ እንሆ መልአከይ አባኻ ኣብ ቀድመኻ ህልእኸለኹ ግን ኣብ ቅድሚኡ ተጠንቀቕ ከይተምርሮ ሽመይ ኣብኡ እዩ ዘሎ ኢሉ ነጊርዎም ናሃለስ ግን ሕዝውን የምርርዎ ኣለዉ ካህናተ ሰማይ ክንብል ከለና ካህናተ ሰማይ እንታይ ገይሮም እዮም እንታይ ሰሪሖም እዮም ነኽብሮም ዘለና ንምንታይ ኢና ተኣኻኺብና ኣሎ ዘለና እንታይ ክንረክብ እዩ ናብዚ ቤተ ክርስቲያን እዚ መጺና ዘለና ካብ ካህናተ ሰማይ ታይ ስለ ዝገብሩ ንጹህ ዝኾነ መስዋዕት ዕጣን ናብ ክርስቶስ ኩሉ ግዜ ቅዱስ ቅዱስ እናበሉ ዘመስግኑ ካህናት ስለ ዝኾኑ እዮም ንሕናውን ከም ኣቶም ጎይታዬ ከም ተብ ሰማይ ምስጋና ዝኾነ ከም እውነ ምድሪ በከመ በሰማይ ከማሁ በምድር ከም ተብ ሰማይ ከም እውነ ምድሪ ናበልና ነመስግነሉ ክኸውን እንዳተገበስ ግን ጠራጠር شوحت دمنات زي دمناتات شوحت دمناتات زي أتوم تعزيزهم اللهم ده اللوس جن يتراترو موسى كتتفعنا برخا مزيخا نفس يكون من قد توصلنا مزيخا فرفر رفرافاتنا مع الدفرعون مبلع محشنا قولوا وخلوا نمن تايد دمنا مقراد تقاري دوميو قويتا اغزيابيرس حد معالتي كابانا زدلي حد نقر الله كمتين دك مزامرتس بزح غزيه كحتون زدلين ነገር ይደልሞ ኣብ ዝኾነ ቦታ ድሕር ይብለሎ ኣብ ዝኾነ ቦታ ደው ይብለሎ كحتونሞ ከብረህሎም ስለ ዝደሊ ኣብቲ ሽዑዋን ብቅድሚቶም ባሕሪ ኤርትራ ተዘርጊሕኒ በخلታ ጎኖም خلተ እምባኒ በድሕሪቶም ፈርዖን ድምጽ ኣፍራሱ ይስምዖም ስለ ዘለ ተደናጊጾም ግን ከምቲ እምነቶም እዮም ክጸንዑ ነይሩዎም ሙሴ ናብ እግዚአብሔር ጸሎት መሰቀረበ እንሳቶም መስጨጨቀዎ ሙሴ እዛ ዝሃብኩ ኻበት ርጌርካ እዛ ሒስካ ያዘለኻ በት ርጌርካ ነቲ ባሕሪ ውቃዓዮ ነቲ ባሕሪ ተንክፎ ክኽፈተልካን ይሉ ሙሴ ኸኣ ነቲ ባሕሪ ንኽምሰበሎ እቲ ባሕሪ ኣብ ሰለስተ ተኸፊሉ ማይስ ከም መንደቕ ደው ኢሉ አንተም ናይ እግዚአብሔር ደግ ሒዙን ከምኡ ኣይኮነን እንደትብሉ ይኾን እዩ እግዚአብሔር ሓደ ግዜ ጥራሕ ኣይኮነን ሰርሕ ጥራሕ ዝስርሐሎም ሰባት ከንከውን ይግባእ እምበር ከምቲ ጎይታ ዝበለስ ደቀ መዛሙርት ጎይታስ ከምዚ ኢሎም ነይሮም ኣብ ማቴዎስ ወንጌል ምዕራፍ 18 ኣብ ሰማይስ መን ይዝዓቢ ኢሎም ክበላህለጹ ደልየምስ ኣነ ናይ ሐዋርያት ሓላፍ ስለ ዝኾንኩ ኣነ ዝዓቢስ ኣብ ሰማይ መን ይዝዓቢ ናበሉ ኣብ ህሊኖም ናሓሰውና ኣለውስ ጎይታ ኢልዎም እቲ ሕቶ ንሰው ይገደፍዎን ሒዘምዎን ኣብ ጎይታ መጽዮም وقرب حويه لأجزي يسوع كريستوس وقرب أردائه لأجزي يسوع كريستوس حويه إن زيبلو منو إنجاي أبي بمنجس السماء أم منجس السماء سي مني زعبي لهم دك مزامر تجهتاس ناقويتها قريبهم كم زيلو دما تزاربو أمان إبلكمو وتسواه أنا وأقوم ما يكلمو
كمزي دما يلو حصان صويعهم ماخلهم دو بيلو كمزي لو امان امان ابلكمو اما ايتميتكمو وايكونكم كما زهصان يتبوؤوا ولا منግስተ እግዚአብሔር كمزي حصان زي نصوحات تزيكونكم بعدمن اشتون تزيكونكم مالته يكونن نصوحات تزيكونكم تزي تمليسكم نام منግስተ ሰማያት متاوي تقولون ام منግስተ ሰማያት اذا عبيت يزي تحت البحال ነገር የለን نام መንግስተ ሰማያት ዘበቅ ስራሕ እንተ ሰሪحون ኮይንኩም እግዚአብሔር አምላክና መንግስቱ ከንብረኩም ይባሃል ይይልዎ ንመንግስተ ሰማይ ዝኸውን ስራሕ እንተ ሰሪሕኩምስ አምላክ እግዚአብሔር ለመንግስቱ ከብቃዓኩም ይልዎ ስለዚህ ከምዚ ዝገብር ጎይታ እቲ ባሕሪ ክፍል አቢለው ሰለስተ መቸስ ማይ ዝነበሮ ባሕርስ ደረቅ አይከውንን እዩ ጭቃዩ ከመይ አገርዎ እንተልና ኮይና ወዲያው ካብ አዝየብና موق زخون አየር ምጽዩ ነቲ ባሕሪ አህፊፍሉ ቀጥሉ ዳሪቁ ቀጥሉ ምስ ደረቀ ንሳቶም ተማዓሰርተ ክልተ ነገር በሰለስቲኡ መንገድ ገይሮም ሰጊሮም ጎይታ እግዚአብሔር ሓላው መልአኽ ስለ ዘላአኸሎም ስለ ዝሰደደሎም ምሕረቱ ረዲኤቱ ስለ ዝላአኸሎም ሙሴ ተአምራት ክገብር ስለ ደው ስለ ዘበለሎም አሮን አንደበት ክኸውን ደው ስለ ዘበለሎም መልአክ አብ መንገዱ ኮይኑ كي تمرر وتتنققوا سماي أو إيو بدل تغيركم يقرأي بلكمن زبل حساب هيبو أملاك እግዚአብሔር مسآتم ስለዝኾነ ስለዚህ ናይ እግዚአብሔር ደቂ أملاك እግዚአብሔር አብ መንገድሁም ወን አብ መንገድና አብ ህይወትና ሁሉ ረዲኤቱ ምሕረቱ ፍቅሩ ሁሉ ናባና خلق እንታይ ክንከውን ይግባአና ንሕና ናብ ክብረ በዓል መጽና ክነብዕል ከለና ናብ ቤተ ክርስቲያን መጽና ክንጽልይ ከለና ጾም ተባሂሉ ክንጾጉም ከለና ጸሎት ተባሂሉ ጸሎት ክንቀርብ ከለና መጽዋት ተባሂሉ መጽዋት ክንቀርብ ከለና ከመይና ክንከውን ዘግባና በጉጉይ ርድኢ ድዩ ወላስ ብምርዳዩ በግርና ድዩ ጥራሕ ብነጸላና ጥራሕ ድዩ ወላስ ብኸመይ በፍቅሪ ሓደ ዲና እቲ ወዲ ነብኡ ይፈትዎ ድዩ أتأبوخن ودو نقالو نبعلت بيت كلهم كم حدا سب هذا زي بزي مفلات أبزل لخايا زي مفلات أبدك قوا زي تسرحو سرح أبزي قباء سرح بوتاق تسرحو ترى يرى أب بيت كريستيان تغينو ناي بيت كريستيان سريح خايز غياد أب بيت مقدس تغينو ناي بيت مقدس سريح خايز غياد أب قدام تغينو ناي قدام سرحي سريح خاز غياد أملاقنا እግዚአብሔር ክስር አይዎ አብ ዮሐንስ ወንጌል ምዕራፍ 4 ተስከር አይዎ እታ ሳምራዊት ሰበይቲ ልባ ነቂዑ ማይ ከተቀድሕ ምስ መጸት ጎይታ እግዚአብሔር ማይ ህይወት ዝህብ ኣብ ጎና ደው ኢሉ ንዓ ብዝርድኣ መጀመርያ ሓቲቱ ማይ ባስቲ ንኽብላ ከሎ ከምናታ ተሐሳስባ ሓሲባ ነይራ ከምናታ ተሐሳስባ ከይተሐስብ ከም እግዚአብሔር ተሐሳስባ ከተሐስብ ከምናታ አሰታት ያ ከይተሰትሞ ንዘለዓለም ከይተጸምእ كم ناي أملاك فقد أستات ياخد ستي إذا حبرا كم كوموديهم كم كومودينا ولا سبلمدي رأيهم حتى تأنسون ما يستين نخبلا خلو أكداد نو خمنا يهوداويان نيرو شعور نسا سامراويتيا كم يلنا نحبر سامراويان مس يهوداويان كو أين حبرن نسخا يهوداوي خا أنا جن سامراويتي كم يلك ما يتلمنن اللخا هتبلو خلا ما يزبلك زلون اتمايز بلك زلو من مخان تتفلتي نيرخس صقا እግዚአብሔር ወን ተዝርድክ ነይሩሲ መሊስ ክርስ ኺ ማይ ክትብሊ ትልምን ዮኔር ክንበር ንሱ ይኮነን ማይ ዝልምነኪ ክብላ ከሎ ንስኻ ኻቢ አቋዋቦና ዶ ትፈልጽኻ ያቋዋቦና እኮ ባዕሉን ከፍቱን ካብ ዝማይ ዚ ይሰትዮም ስለዚህ ንስኻ ኻቢ አቋዋቦና ትፈልጽ ዲኻ ይላቶ እቲ ንስኺ ትቀርሕዮ ማይ ደጊሙ ዘጽምእ ማይ እዩ እቲ ንስኻ ትቀድሖ ማይ ደጊሙ ዘጽምእ ማይ እዩ እቲ እግዚአብሔር ዝህበና ማይ ግን ደጊሙ ዘጽምእ ማይ እዩ እቲ እግዚአብሔር ዝህበና ጸጋ ግን ደጊሙ ዘየውድቕ ጸጋ እዩ እቲ እግዚአብሔር ዝህበና አክሊል ግን ናሞ ዘብጽሕ አክሊል አይኮነን እቲ እግዚአብሔር ዝህበና ብርሃን ግን ከም ናይ ዓለም ብርሃን አይኮነን ዝመርር ዝሕርር አይኮነን ኣብ ልቦናኻ ኮይኑ ዘጽጽብቁ ዘብርህ ናብ ትክክለኛ መንገዲ ዝመርህ ሕያው ቃል እዩ ድምጽ እግዚአብሔር ድምጽ ጎይታ ይናፍቀና አሎ بحق بلكم ينافقنا الله ويتاي دمصو سمعوا هيوت ስለዝኾነ
ጎይታይ ሓይሉ ክረኽቦ ህይወት ብርትዕስ ለዝኾነ ኣብ ግዜ ማዕበል ክደፍአኒ ክብል ከሎ ጎይታይ ይድግፈኒ ዓይነይ ክነብዕ ከሎ ነብዓተይ ይሕብሰለይ ክጠምየኒ ከሎ ምግቢ ይኾነኒ ክሓዝን ከለኹ የጽናዕንዕኒ በይነይ ክኾን ከለኹ ካልኣይ ኮይኑ ብዙሕ ኮይኑ ኣቦ ኮይኑ ይመርሐንን የጽናዕነንን እዩ ጎይታይ ከምኡ ኢልና ክንቀርብ ዘለና ናብ ጎይታ ፈተወት ናብ ጎይታ እግዚአብሔር ብልምድ ጥራሕ አይነቅረበሉ بهوت نقرب أبزخونكم أبزخوننا بوتان هالو أبزهالكم هالو ولا فتناي مدري مريت جزاهم كوينكم سي أنت أبوي إنزا مريت يبا باركة سلام أوعيل كابا سلام حضرني صبوا أسمع عني تلو خلكم سايز اسمعكم نص سايز ويتا نسيو ما حك يزلكم حدا زي كون دايري إكزيابير كم سب عقمي ويمتن نري أمه خمزو زي سمع دنقوي زبلو كمزو تقلطيفو زي مص عينتي مثلا انت من اغزيابير دكي مرد اسي يدلي ነው እግዚአብሔር በሐቅ يزلكم እግዚአብሔር كندم انت ايو تزلكم سي يጨንቆኩም ይርሱ ጭንቅ ይዝلكم መፍትሑን ይትረخሉን በዚ ገርኩም እስኪ ናብዝ ደለኹም አንፈት ነሰሚያን ስخدو እስካብ ደለኹም ወጥሑ በዚ ገርኩም እንደውስ እስካብ ዝደለኹም ወخدو በዚ ገርኩም ላዕሊ እስካብ ዝደለኹም ወخدو بزي غيركم تحت اسكا زدلكم عامات مليونات كدو تودوا ولا نودر اي نودر لعليو جنسي انا بتاريخ زي خنكو زلكم زلو خص بتغبار يزلكم زلو لعليو جنسي እግዚአብሔር نز املاخ زي انا نملخ نبو ملؤ زقصاصرن زفطرن املاخ እግዚአብሔር نحلو الناس بناي مدري حسابن معبلن كنوسد نرأ كم زي خوينكي كم تጨنيقه كم زي وديقه كم زي ويتا እግዚአብሔር مبار أفت حساب نسون الزنبر السبيتي ماي مدرينا قدحخي أيت نبري ماي سماي قدحي إت ماي كاو سونت كيف لا كاو مدري زفلق ماي أيكونن نسون عبيت سقاط رحمبر نخالق من ما يتكمن نسم دوم بالمبر نخالق من ما يتكمن أي زولا زولو من يخات عبيت كم ويلا بناي سقاط تحسب كلا نسخي تقدحيه ماي دقي مزصمئيو أنا زهو ماي جن دقي مزصمئين مسلا هو ما حبن ندما حبن ندخا أخستي ملي سبع تر أخي تقدح يا نسا هزون بعال جزا خسوعيه أتماي كدي حقبك إيرو بعال جزا بالليلاتو بناي منافستي حمام تحمم يحمون يرمو يقد واس لزنورو أغميتا يا تنبر نيرا صبغ الكيل وانا نجير وانا يوشتا كله مسنجرة ونسخ نبي ختم السل سلازي معازي እግዚአብሔር ዝመለሰኩም ኮታሲ እዚ ንጹህ ልቢ እዚ ትክክለኛ ለእግዚአብሔር ዝሕድር ልብስ ነሃቦ አንቱም ደቀ ልብኹም ሃውኒ ይብላሉ አበርልኹም አበር ገዛኹም አበር ህይወትኩም ተቀልቂለለኹ ክባርኸኩም ክቅድሰኩም ማአዲ ህይወት ከብላዓኩም ብርሃን ከብርሃልኩም አብ ቅድምኹም ኣለኹ ይብላሉ እግዚአብሔር ንምንታይ ይመስለኩም አሁንተ አብዜና መዋዕል ተጻሐፈሲ ሰማያት ناي مدري مسوعات النصهنان كعرك خلو طلي يركف كفا يبل كم مدري حمصن دمن كفسس كلو جن سماياتون معات يفسس ايلن انت فتواتنا እግዚአብሔር ደቂ እንደዩ አንጀት حوز قرط زلو كرحيزو هندي سبي زحرد زلو كم ازبل سب عيننا رايو زوق ازلو كم ازبل تحفتو كولاليتا زوصالا زلو هندي بجاو ازو سبنت ديو አራዊትነት እዩ እዚ ክርስትና ዲዩ ወላስ አረማዊነት እዩ ክርስትና ይኮነንኩም ክርስትና ፍቅርን ሓልዮትን እዩ ጦም ይኽትሪኡ خلخ ሓውካ ኣብልዕ ጾም ይኽትሪኡ خلخ ሓፍትኻ ኣስቲ ዓሪቃ ክትሪኡ خلخ ሓፍትኻ خدን ኣልብስ ቤና ክትኾን ከላ ካልኣይኩን ሳልሳይኩን ዝሓፍተይ ኣለኹልኪ እዚ ሓወይ ኣቦየ ኣነ ክሕግዘካ ኣነ ክእዘዘካ ዝብል ህይወት ክህልወና እግዚአብሔር ይደሊ በብዕለቱ ቤተ ክርስቲያንና ቃላት ስምዓና ድማ ነዝን خبرትዕዩ ህይወትና خبرት ዕምበር ኣብ 30 ነይሩና 20 ኣብ 20 ነይሩና 10 ተወርድሙ ክዳን ሒዝና ጥራሕ ጠልጠል ክንብል ኣይኮነን በመስለ ጥራሕ ኣይኮነን እግዚአብሔር ስለንበልዖ ስለንሰትዮ ጥራሕ ዘይኮንና ክንጭንቕ ዘለናስ ንሱ ማይ ተጨንቆ ኢልና እዩ እግዚአብሔር መንግስቱን ጽድቁን መጀመሪያ ደለዩ መን ይሞ ዘይፈልጥ ሕማቅ ምኻኑ መን ይሞ ዝፈልጥ ዝሙት ሕማቅ ምኻኑ من يمو زي فلت سرق حماق مخانو من يمو زي فلت مبأسس حماق مخانو من يمو زي فلت مقيام حماق زي مخانو
ግን ጳውሎስ ዝበላ ቃል ኣሎ መን እዩ ኣዚም ለቂቅልና መን እዩ ለቂቅልና መን የደምዚዝና ፍትዋት ንሕና ከም ሓደ ሰብ ምንባር ንኽእል ስቁልና ካብ ካልእ ንላዕሊ ንፈቅር እዞም ኣብዚ ዘለዉ ገዳማውያን እስከራእይዎ እዞም ኣብዚ ዝነብሩ ገዳማውያን ሓንቲ መጎጎዝ ሰንከተቶ ይበልዑ ሓንቲ ድስቲ ዘፍላሐቶ ይፀብሑ ሓንቲ ጀሪካን ዝተቀድሐቶ ማይ ይሰትዩ ሓንቲ ሓደ ኣቦ ሓንቲ ነዲ ወሊድዎም ሓደ ኣቦ ብመንፈስ ወሊድዎም ዳሕራይ ከዓ ክርስትያናዊ ህይወት ሓንቲ ስለ ዝኾነት ኣብዚ ነበርና ናሃሉ ነዞም ኣሕዋት ንኽንሓቶም ንመፅእ ነዞም ኣቦታት ንዘናሓትና ክንሓተን ንመፅእ ፍቅሮም ስሒቡና ማለት እዩ ንሳቶም ከዓ ናብቲ ዘለናዮ ይመፁ ፍቅርና ስሒብዎም ማለት እዩ ዝሓወይ ዝሓፍተይ ተባሂል ነፅውዕ ንስኻቶም ድማ ኣብዛ ከባቢ እዚኣ ሓንቲ መንደር ሓንቲ ቁሻ ስለ ዝኾንኩም ከም ሓደ ትነብሩ ሓደ ሓው ኣብ ገፁ ዝኾነ ጉዳይ ወራይ ክገብር ከሎ ብሓደ ኮይንኩም ትሰርሕዎ እሞ ብሓደ ኮይንኩም ትፍፅምዎ እዚ ክኾን ከሎ ብእውነት እየ ዝብለኩም ዘለኹ ከምዚ ናይ ሎሚ ዘመን እኽሊ ፍስስ ይብል የፈፅሞ ብሰላም ዝንምገቦ ይግበረና ስለ ናብ ገዛ ዝኣተወ ጥራሕ ኣይኮነን እሞ ኣብ ህይወትና ኣትዩ እውን ጥዕና ክኾን ነዚ ዓድና ትሪእዎ ዘለኹም ትደመና ዋላስ ትደመና ትንፋስ ትናይ ቀደም ንፋስ ተባዕሉ ትንፋስ እንዳሃለየስ ግን ኣጭንቕ ለብል ጭንቀት የለን ኣሎ ንምንታይ ድዩ ውሽጢ ተዘይተረጋጊዑ ዋላ እኽሊ ይምፃእ ዋላ ማዓሪፍሰስ ዋላ ፀባይ ይፈልፍል ረግዓታ ይብሉን መጀመርያ ክረግዕ ዝግባእ ውሽጢ እዩ እግዚአብሔር ኣምላኽ መልኣኹ ልኢኹና ናይ ካህናተ ሰማይ ማዕጠንቲ ዓሪጉልና ናይ ኣዴና ቅድስቲ ድንግል ማርያም ኣማላድነት በፅሒልና እግዚአብሔር ኣምላኽ ዘመኑ ይባርኸልና ተዘመን ክባረኽ ተዘመን ክቅደስ እግዚአብሔር ቅዱስ ፈቃዱ ይኹነልና ዝሓመሙ ክፍወሱ ዝሞቱ መንግስቲ ኣምላኽ ክወርሱ ዝተመዛበሉ ናብ ቦታኦም ክምለሱ ዝነብዑ ንዓቶም ክሕበሱ ዝሓዘኑ ዝተበታተኑ ክእከቡ ኣምላኽና እግዚአብሔር ምሕረቱን ፍቅሩን ይልኣኸልና ዘቕረብናዮም መስዋዕት በረከት ማህሌት ቅዳሴ ኩሉ ተቀቢሉ ሓደ ኮይና ሰላም ኮይነና እንሆ ኣምላኽና ተመስገን ሰላም ገይርካልና ንብል ናይ ሰላም መዝሙር ክንዝምር ኣምላኽና እግዚአብሔር ይርዳእና ገዳምና የንግሰልና ልዕልዕል የብለልና ቃልና ዝሰማዕና ይቃል ኣብ ልቦና ይሕድረልና ስብሐት ለእግዚአብሔር